ສາວຂະເໝນສະໃຈ ເຍີ້ຍອ້າຍບອຍ ໜີຫົວຊຸກຫົວຊຸນ ໄປຊົມຄລິບກັນຄັບຜົມ. ไอ้บอย โดนของจริงเข้าไป แม่งเงียบเลยมึงอะ ไอ้แว่น ไอ้ยอด แล้วก็อีอ้วน ก่อนหน้านี้เก่งแม่งชิบหายเลย อยู่ให้เขาทะเลาะกัน อยู่ให้เขายิงกัน ผ่านโซเชียลอะนะ ผ่านจอโทรศัพท์ เวลาที่เจอของจริงแม่งหนีหัวซุกหัวซน เมื่อเช้าไอ้บอยขับรถหนี พาลูกพาเมียหนี ไม่รู้หนีไปทางไหน เขาขับรถไปด้วย เขาออกคลิปไปด้วย ก็บอกว่า ไอ้ไทย ไอ้เสีย มึงเอาอีกแล้ว มึงเอาจริงใช่ไหม โอ้โห มึงเอาแต่เช้าเลยนะ กูบอกแล้วว่าอย่าเล่นกับประเทศไทย อย่าเล่นกับระบบ ระบบเขามีจริงนะ มันเป็นพื้นฐานด้วย กูสมน้ำหน้าไอ้บอย ไอ้แว่น ไอ้ยอด แล้วก็อีกหลายคนที่มันปากเก่งๆ อะ พอเจอของจริงเข้าไปแม่งหนีหัวซุกหัวซน ก็รู้ว่าเขามีของดีมากกว่ามึง มึงเอาแต่เช้าเลยใช่ไหมไอ้สัตว์ ฮะ โอ้โห ตื่นมาเนี่ยมึงก็เปิดเลยนะ ชาวบ้านนี่จ้าละหวั่นกันเลย โอ้โห มึงนี่ก็สุดยอดเลย เก็บหลักฐานแม่ง ชาวโลกจะต้องรู้สันดานพวกมึงอะ ฮะ ไอ้สัตว์ ສາວຂະເໝນສະໃຈ ທີ່ບອຍຂະເໝນໜີຫົວຊຸກຫົວຊຸນ ເພາະກ່ອນໜ້ານີ້ບອຍຂະເໝນເຄີຍທ້າຄົນໄທ ແລ້ວວັນນີ້ກໍໄດ້ຕາມຄຳຂໍ ແລະ ຄຳທ້າ. ກັບສະບາຍດີ ສະບາຍດີ FC ທາງຝັ່ງໄທ ແລ້ວກໍຝັ່ງລາວນະຄັບຜົມ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບ. ຝາກພີ່ໆ ນະຄັບ ກົດໄລ ກົດແຊ ກົດຕິດຕາມນະຄັບ ເພື່ອທີ່ຈະໄມ່ພາດຄລິບຕໍ່ໆ ໄປເນາະ. ລ່າສຸດພີ່ນ້ອງ ຂະເໝນກັບຂະເໝນເຍີ້ຍກັນເອງນະຄັບ. ນີ້ຄືສາວຂະເໝນນະຄັບ. ຄົນນີ້ຄືສາວຂະເໝນນະ ມາອາໄສຢູ່ໃນປະເທດໄທນະຄັບຜົມ ເພາະວ່າສາວຄົນນີ້ເນາະ ມີແຟນເປັນຄົນໄທນັ້ນເອງນະຄັບ ແລະ ມີການທະເລາະກັນເອງເນາະ. ຊຶ່ງກ່ອນໜ້ານີ້ນະຄັບ ກໍເຄີຍທະເລາະກັນກັບ ມີຜູ້ຍິງຄົນໜຶ່ງນະຄັບ ທີ່ວ່າຢູ່ໃນພາບນັ້ນນະຄັບຜົມເນາະ ມີຜູ້ຍິງຄົນໜຶ່ງນະຄັບຜົມ ແລ້ວກໍບອຍຂະເໝນນະຄັບ ແລ້ວກໍຄົນຂະເໝນຫຼາຍໆ ຄົນເນາະ ທີ່ແບບມີການຖົກຖຽງກັນໄປມານະຄັບ ຕາມໂຊຊຽວຕ່າງໆ ນະຄັບ ແລະ ໃນວັນນີ້ນະຄັບ ສາວຂະເໝນຄົນນີ້ສະໃຈນະຄັບ ຫົວເລາະແບບສຸດໃຈເລີຍແຫຼະນະຄັບຜົມ ເພາະວ່າເຫັນບອຍຂະເໝນເນີ້ຍ ຫອບລູກຫອບເຕົ້າພີ່ນ້ອງ ໜີຫົວຊຸກຫົວຊຸນ ເຫັນບໍ່ລະ? ເພາະກ່ອນໜ້ານີ້ບອຍຂະເໝນນະຄັບ ເຄີຍທ້າຄົນໄທວ່າ ຖ້າເກັ່ງຈິງນະ ເປີດມາເລີຍ ເພິ່ນວ່າ ກ້າໆ ໜ້ອຍ ເພິ່ນວ່າ ຖ້າເກັ່ງຈິງເປີດມາເລີຍ ເພິ່ນວ່າ ແຕ່ນະຄັບ ຕອນນີ້ເປີດໄປລະນະຄັບ ຄລິບບອຍຂະເໝນໜີນີ້ຄືເປັນຄລິບເມື່ອວານນີ້ນະຄັບຜົມ ນະ ເມື່ອວານນີ້ນະຄັບ ບອຍຂະເໝນຮຸບລູກຮຸບເຕົ້າຮຸບເມຍນະຄັບ ໜີຈາກບ້ານນະຄັບ ອົບພະຍົບ ຈັກຊິໄປລີ້ຢູ່ໃສລະບາດນີ້ ເອົາລະແມນະຄັບ ບອຍຂະເໝນ ຄືບໍ່ເກັ່ງໃນໂຊຊຽວແດ່ນະຄັບ ຄືບໍ່ເກັ່ງໃນໂຊຊຽວແດ່ ຄືວ່າພຸ້ນ ໄປຈັບອັນນັ້ນນຳເຂົາພຸ້ນນະ ຢູ່ຊາຍແດນພຸ້ນນະ ໜີເຮັດຫຍັງ ເຫັນບໍ່ລະ? ເຈີຂອງຈິງເຂົ້າໄປ ເຫັນບໍ່ລະ? ເຫັນບໍ່ລະ? ເຂົາເກັ່ງນະຄັບ ຄົນໄທນະ ພຽງແຄ່ເຂົາບໍ່ຢາກເຮັດ ເຂົາເບິ່ງປະເທດຂະເໝນນະເປັນປະເທດນ້ອຍໆ ເຂົາບໍ່ຢາກເຮັດ ເອົາງ່າຍໆ ກໍຄືເຂົາເປັນຜູ້ໃຫຍ່ນະ ເຂົາບໍ່ຢາກລັງແກເດັກນ້ອຍ ແຕ່ເດັກນ້ອຍນະມັນຫ້າວ ເດັກນ້ອຍນະມັນຢາກລອງຂອງ ກໍເລີຍຈັດໃຫ້ ໜີຫົວຊຸກຫົວຊຸນ. ກ່ອນໜ້ານີ້ນະຄັບ ເຄີຍຍຸແຍ່ປະເທດໄທ ເຄີຍຍຸແຍ່ຄົນໄທຫຼາຍຄັ້ງຫຼາຍຫົນ ແຕ່ກໍບໍ່ເປັນຜົນ. ຫວັງວ່າຢາກໃຫ້ປະເທດໄທເນີ້ຍເປີດກ່ອນນະຄັບ ນະ ບໍ່ສົມຫວັງ ຜິດຫວັງມາໂດຍຕະຫຼອດ. ລ່າສຸດເມື່ອວານນີ້ ທາງຂະເໝນກໍເລີຍຕັດສິນໃຈເປີດມາເອງພີ່ນ້ອງ ແລະ ທາງຝັ່ງໄທກໍເລີຍເອົາໄຂ່ໃຫ້ນະຄັບ ເອົາໄຂ່ໃຫ້ໄປກັນ ເອົາໄຂ່ໃຫ້ໄປກິນ. ເພາະວ່າຫຍັງ? ເພາະວ່າຕອນນີ້ເຫັນຊາວຂະເໝນອົດໆຢາກໆ ກໍເລີຍເອົາໄຂ່ໄປໃຫ້ກິນຊະນະຄັບ. ຫຼາຍລູກຢູ່ນະຄັບ ມື້ວານນີ້ນະ ອາດຊິອີ່ມທ້ອງກັນຫຼາຍຢູ່ດອກ ຊາວຂະເໝນນະ ນະ ໂດຍສະເພາະທະຫານເນາະ ເພາະວ່າໄດ້ຍິນຂ່າວວ່າທະຫານຂະເໝນນະເນາະ ຂາດອາຫານ ຂາດສະບຽງ ທະຫານໄທກໍເລີຍເອົາໄຂ່ໄປໃຫ້ ນະຄັບ. ໂອ້ຍ ໄຂ່ລູກໃຫຍ່ຊ້ຳເດ້ນະ ລູກໜຶ່ງກໍອີ່ມກັບທັງກອງທັບພຸ້ນເດ້ນະ. ເຫັນບໍ່? ໄຂ່ນົກອິນຊີຊ້ຳ ເຫັນບໍ່? ນົກອິນຊີສາມສີ່ຕົວເມື່ອວານນີ້ ທີ່ວ່າບິນເວີນກັນຢູ່ໃນນ່ານຟ້າ ເຫັນບໍ່? ນົກອິນຊີໃຫຍ່ ເຫັນບໍ່? ເອົາໄຂ່ໄປສົ່ງ ເຫັນແລ້ວບໍ່ບາດນີ້? ເຈີຂອງຈິງເຂົ້າໄປ. ນີ້ແຄ່ຍັງບໍ່ໄດ້ສຸດເດ້ ຍັງບໍ່ໄດ້ສຸດ ຍັງມີຫຼາຍກວ່ານີ້ອີກ ຍັງບໍ່ເບິດ. ຖ້າເຂົາເອົາເບິດຫັ້ນນະ ທັງປະເທດເລະ ທັງປະເທດນະຄັບ ເລະເປັນໂຈກເປັນປຸຍກັນໝົດເລີຍ. ນີ້ແຄ່ສ່ຽວໜຶ່ງ ນີ້ແຄ່ສ່ຽວໜຶ່ງ. ນີ້ແຫຼະ ບໍ່ຕ້ອງຖ້າແຕ່ປາກເນາະ ກ່ອນທີ່ຈະທ້າເຂົາ ກ່ອນທີ່ຈະຢາກຫຼິ້ນກັບລະບົບເຂົານະ ຕ້ອງໄປເຊັກລະບົບເຂົາກ່ອນ ລະບົບເຂົາມັນສ່ຳໃດ ລະບົບເຂົາມັນຂະໜາດໃດ ຈັ່ງໄປຍຸແຍ່ເຂົານະຄັບ ຈັ່ງໄປຫຼິ້ນກັບລະບົບເຂົາ ຄືມັນຄົນລະລະບົບກັນນະຄັບ ນະ. ຄືລະບົບຝັ່ງໄທນະ ເຂົາຈະບໍ່ຜູມຜາມ ເຂົາຈະເລື້ອຍໆ ແຕ່ໜັກໆ ເລື້ອຍໆ ໜັກໆ. ລະບົບຂະເໝນຜູມຜາມນະຄັບ ຜູມຜາມແລ້ວກໍດອຍລົງ ນັ້ນລະຄັບ ມັນຕ່າງກັນ. ສະນັ້ນແລ້ວ ກ່ອນທີ່ຈະທ້າ ກ່ອນທີ່ຈະຫຼິ້ນລະບົບກັບເຂົານະ ຕ້ອງສຶກສາໃຫ້ດີ. ປຽບກໍຄືສາວຂະເໝນຄົນນີ້ນະຄັບ ທີ່ວ່າມີແຟນເປັນຄົນໄທເນາະ ແລ້ວກໍສະໃຈ ເພາະກ່ອນໜ້ານີ້ນະ ມີການທີ່ແບບຍຸແຍ່ປະເທດໄທມາໂດຍຕະຫຼອດນະຄັບ ແລ້ວວັນນີ້ໄດ້ດັ່ງໃຈ ສົມຄຳຂໍນະຄັບ. ເປັນຈັ່ງໃດລະບາດນີ້? ເຫັນແລ້ວບໍ່ບາດນີ້? ບອກແລ້ວ ຫຼິ້ນກັບໃຜບໍ່ຫຼິ້ນ ຫຼິ້ນກັບລະບົບຄົນໄທ ເປັນຈັ່ງໃດ? ຮູ້ສຶກແລ້ວບໍ່ບາດນີ້? ຢ່າພາກັນຮ້ອງໄຫ້ນະ ຢ່າພາກັນຮ້ອງໄຫ້ ຢ່າພາກັນໜີ. ຊິໜີໄປໃສລະນະ? ເອົາຈິງໆນະ ບໍ່ຕ້ອງໄປແຕກຕື່ນ ບໍ່ຕ້ອງໄປໜີໄປນັ້ນຫຼອກ. ເພາະຫຍັງລະ? ເພາະວ່າຄົນໄທນະ ເຂົາແຍກແຍະນະ ລະຫວ່າງປະຊາຊົນກັບທະຫານ. ເຂົາຈະຫຼິ້ນທະຫານ ເຂົາບໍ່ຫຼິ້ນດອກປະຊາຊົນນະ ເພາະວ່າປະຊາຊົນນະບໍ່ກ່ຽວຢູ່ແລ້ວນະ ປະຊາຊົນນະບໍ່ກ່ຽວ. ເຂົາບໍ່ຫຼິ້ນ ເຂົາບໍ່ເຮັດ ເຂົາມີຈັນຍາບັນ ເຂົາມີສະໝອງ ເຂົາມີຄວາມຄິດພໍ. ທະຫານໄທ ເຂົາແຍກແຍະ ເຂົາບໍ່ລວມ. ມັນຕ່າງກັນກັບຂະເໝນ. ສະນັ້ນແລ້ວ ຝາກເຖິງບອຍຂະເໝນ ບໍ່ຕ້ອງໜີດອກນະ ບໍ່ຕ້ອງໜີ ຢູ່ບ້ານໂຕເອງຫັ້ນລະ. ເພາະວ່າກ່ອນໜ້ານີ້ເຫັນເກັ່ງເຫັນທ້າຢູ່ຫັ້ນເດ້ ຊິໜີໄປໃສລະ? ມາຮັບເອົາໄຂ່ກ່ອນ ໄຂ່ລູກບັກໃຫຍ່ໜຶ່ງ. ຖ້າກ່ອນ ມາເອົາກ່ອນບອຍນະຄັບນະ. ພີ່ໆເບິ່ງແລ້ວນະຄັບ ຟັງແລ້ວຄິດເຫັນກັນແບບໃດ ກໍສາມາດຄອມເມັນກັນເຂົ້າມາໄດ້ເດີຄັບນະ ຄອມເມັນກັນເຂົ້າມາໄດ້ນະຄັບເນາະ. ຫຼືວ່າບ່າວລຳໄດ້ເວົ້າອັນໃດຜິດພາດນະຄັບ ກໍຕ້ອງຂໍໂທດຂໍອະໄພພໍ່ແມ່ພີ່ນ້ອງທາງຝັ່ງໄທເນາະ. ຈັ່ງໃດກໍຂໍເປັນກຳລັງໃຈໃຫ້ພີ່ນ້ອງທາງຝັ່ງໄທເນາະ ຂໍໃຫ້ໄດ້ໄຊຊະນະ ຂໍໃຫ້ໄດ້ພື້ນທີ່ນະຄັບ ໂຕເອງກັບຄືນມາເດີພີ່ນ້ອງຝັ່ງໄທ. ຂໍໃຫ້ເຈົ້າໜ້າທີ່ນະຄັບ ທະຫານປອດໄພກັນທຸກນາຍນະຄັບ. ສຳລັບຄລິບນີ້ນະຄັບ ຜົມບ່າວລຳກໍຈະຂໍຝາກໄວ້ແຄ່ນີ້ເດີ. ຂໍຂອບຄຸນຄັບ.